ମୁଇଁ ଗୁଟେ ସିନେମା କରିଥିଲି ମାଇଣ୍ଡ ଗେମ୍। ସେ ସିନେମା କଲା ଉତାରୁ ବହୁତ କଥାବାର୍ତ୍ତା ଇଆଡୁ ସିଆଡୁ ହେଲା। ମତେ ତ ଯିଏ ଯାହା ଗାଲି ଦେଲେ ଦେଲେ, କିନ୍ତୁ ଯେତେବେଲେ ଆମର ଭାଷାକେ ଗାଲି ଦେଲେ, ସ୍ପିଡ, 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 ବଢ଼ା। ଓ, ଓ ହୋ ହୋ। ତ ହ୍ୟାଲୋ ଗାଇସ୍, ଜୟ ମା ସମଲେଇ। Welcome back to another new vlog video. ଆଉ ଆଜି ଆମେ ଯାଉଛୁଁ ଫେର୍ ଥରେ ଲାଠୋର ଧନୁ ଯାତ୍ରା ଦେଖବାର୍ ଲାଗି। କାଏଁ ଥିଲେ ଭାଇ, ଆମର ଯେନ୍ ମନୋଜ ମିଶ୍ରକେ ତମେ ସବେ ଜାନିଥିବ, ଯେନେ କି ଏବେ କୋଶଲ ରାଜ୍ୟ ସବୁଆଡ଼େ ବୁଲୁଛନ୍ ଆମର ପଶ୍ଚିମ ଓଡ଼ିଶାରେ। ଆଉ ମାହିକେ ଜଲ୍ଦି ଜଲ୍ଦି ଚାର୍ ରେ ବୋଲଛେଁ ଯେ 9 ବାଜି କରି 13 ମିନିଟ୍ ହେଇଗଲା, ଏବେ ତକ୍ ନି ବାହାରି ପାରଥିଲି। ସେ 8 ବଜେ ଆସମି ବୋଲିଥିଲେ, ଭାଇ ଥିବେ କି ନି, ସେ ପଲେଇ ଯିବେ ଯେ କହି ନି ହୁଅନ୍। ଭାଇ ମନୋଜ ମିଶ୍ର ବଲିଉଡ ମୁଭିରେ ବି କାମ କରିଛନ୍, ଓଡ଼ିଆ ମୁଭି ଇଣ୍ଡଷ୍ଟ୍ରି ବହୁତ କାମ କରିଛନ୍। ଆସଛନ୍ ବେଲକେ ଆମେ ଯାଉଛୁଁ ଜଲ୍ଦି ଜଲ୍ଦି, ଚଲୋ ଚାଲ, ହେନା କାମ ମିଲମା ଯାଇକରି। ମାଉସୀ, ମୋର୍ ନାନୀ ସବେ ଅଲରେଡ଼ି ଯି ସାରଲେନ ହେନକେ, ତ ମିଲତେ ହେଁ ୟାର ଯାଇକିନା, ଚଲୋ। ତ ୟାର ଆମେ ଯେନ୍ତା ହିଁ ଲାଠୋରକେ ପହଞ୍ଚିସୁଁ, ଦେଖସୁଁ କି ମନୋଜ ମିଶ୍ର ସାର୍ ଆସୁଛନ୍। ଆଉ ଭିଡ଼ ଦେଖି ପାରୁଥିବ ୟାର, ଭିଡ଼ ଏତ୍କି କି ଭାବବାକେ ପଡ଼ସି କି ମୁଇଁ ଯାଇ ପାରମି କି ନି ବୋଲି। ଆର୍ ଫାଇନାଲି ଭାଇ ଯେନ୍ତା ତେନ୍ତା ତାକର୍ ନି ପହଞ୍ଚି ଯାଏସି ମୁଇଁ। ବାକି ଭିଡ଼ ଏତ୍କି ଥିସନ୍ ନା ୟାର, ମାହି ମୁଇଁ ଖୋଜି ଖୋଜି ହାରି ଯାଏସୁଁ ଝୁନୁକେ ଆର୍ ମାଉସୀକେ। ବାକି ସବୁଆଡ଼େ ଦେଖୁଛୁଁ, ମିଲିଗଲେ ମାହିକେ ମୁଇଁ ଏନ ଛାଡ଼ିଦେମି। ବାକି ସାଉଣ୍ଡ କିଛି ନି ଶୁଭା ରେ ଭାଇ। କାଣା କହେମି, ମୁଇଁ ପଦେ କହି ନି ପାରେ। माही, आप मौसी लोगों के साथ रहो, मैं आ रहा हूँ, ठीक है? मनोज मिश्रा से एक फोटो लेके, ओके? चलो, मिलते हैं। A few moments later. ତାଙ୍କର ବହୁତ ଅବଦାନ ଅଛି। ସେ ଓଡ଼ିଆ, ହିନ୍ଦୀ, ତେଲୁଗୁ, କନ୍ନଡ଼ ଭାଷାରେ ମଧ୍ୟ ଫିଲ୍ମ କରିଛନ୍ତି। ଶ୍ରୀ ମନୋଜ କୁମାର ମିଶ୍ର ଆଜ୍ଞା। ଏବେ ତ ଡାନ୍ସ ପ୍ରୋଗ୍ରାମ ଅଛେ ଛୁଆମାନଙ୍କର ୟାର। ଛୁଆମାନଙ୍କର ଡାନ୍ସ ସରଲା ପରେ ମନୋଜ ସାର୍ ସଙ୍ଗେ ମିଲବା କାଲି ଯିମା। ମନୋଜ, କେନ୍ତା ଗର୍ଜନ ହଉଛି? ଏନ୍ତା ବାଘ ଛୁଆକେ ଗର୍ଜଲେ ଯାକର, ସବୁ ଯାକର ଚିଙ୍ଗରି ଚିପଲେ ମୁଡ଼େ କୁ। ଏମାନେ ଆମର ସାଙ୍ଗେ ଲଢ଼ି ପାରବେ କେ ମନୋଜ? ମୁଇଁ ଯାହା ବି କରୁଛେ, ଇ ଯେନ୍ 7 ଦିନ ବି ମୁଇଁ ବୁଲଲି ମହାରାଜ, ମୁଇଁ ଗୁଟେ ସିନେମା କରିଥିଲି ମାଇଣ୍ଡ ଗେମ୍। ସେ ସିନେମା କଲା ଉତାରୁ ବହୁତ ଗୁଡ଼ା, ବହୁତ କଥାବାର୍ତ୍ତା ଇଆଡୁ ସିଆଡୁ ହେଲା। ମତେ ତ ଯିଏ ଯାହା ଗାଲି ଦେଲେ ଦେଲେ, କିନ୍ତୁ ଯେତେବେଲେ ଆମର ଭାଷାକେ ଗାଲି ଦେଲେ, ଆମର ଭାଇମାନେ ଆଉ ସହି ନାଇଁ ପାରଲେ। ଆମର ମାଟିକେ ଯେତେବେଲେ ଗାଲି ଦେଲେ, ଆମର ଭାଇମାନେ ଆଉ ସହି ନାଇଁ ପାରଲେ। ସଭେ ଯାକ ଏକା ସାଙ୍ଗେ ବାହାରଲେ ମୋର୍ ଲାଗି, ମତେ ହିମ୍ମତ ଦେଲେ। ମତେ ଯେତେବେଲେ ହିମ୍ମତ ଦେଲେ, ମୁଇଁ ଜାନି ପାରଲି ଯେ ଆମର ଭାଷା, ଇ ପଶ୍ଚିମ ଓଡ଼ିଶାର ଇ ସମ୍ବଲପୁରୀ ଭାଷାକେ ସରକାରୀ ମାନ୍ୟତା ମିଲବା ବୋଲିକିରି ସରକାର 2004 ମସିହାନୁ ଲେଖିକିରି ଦେଇଛନ୍। ଏଛେନ୍ ତକ୍ ନୁହେଁ ହୁଏ। ମହାରାଜ, ମୁଇଁ ବୁଲୁଥିଲା ଭିତରେ ମତେ ଜଣେ ଗୁଟେ ବୁଢ଼ା ବାବା ଜଣେ ମତେ କହିଲେ ଯେ ମୁଇଁ କଟକ ଗଲା ବେଲେ ଯେତେବେଲେ ମୁଇଁ ଗୁଟେ ରିକ୍ସା ବାଲା ସାଙ୍ଗେ କଥା ହେସି, ତ ମତେ ଭାବବାର୍ କେ ପଡ଼ସି ଯେ ମୁଇଁ କେନ୍ତା କଥା ହେମି। ଇଟା ଏନ୍ତା କଥା ହେ ଯେନ୍ତା କି ଇଂଲିଶ ନାଇଁ ଜାନିଥିବାର ଲୋକଟେ କଟକ, ଆମେରିକା କି ଲଣ୍ଡନରେ ଗଲେ କେନ୍ତା କରବା। बात तो सही है। ସମ୍ବଲପୁରିଆ ପିଲା। ଜୟ କୋଶଲ! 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 ତ ଫାଇନାଲି ଭାଇ, ବହୁତ ଟାଇମ୍ ୱେଟିଂ କଲା ପରେ ମନୋଜ ସାର୍ ସଙ୍ଗେ ମିଲସୁଁ, ସଭେ ଫଟୋ ହେସୁଁ। ଦେଖି ପାରୁଥିବ, ମୁଇଁ ତ ଅଲରେଡ଼ି ଫଟୋ ହେଇ ସାରିନା, ବସ୍ ଗୁଟେ ଭିଡ଼ିଓ ବନଉଥିଲି ତାକର୍ ସଙ୍ଗେ। ଆଉ ତମକେ ପବ୍ଲିକର କଥା କାଣା କହେମି, ଦେଖି ପାରୁଥିବ କେତେ ଭିଡ଼ ଯେ ଭାଇ, ଖଚା ଖଚ ଏକଦମ ଭରିଛେ ଭାଇ, ଷ୍ଟାଡିୟମ ଫୁଲ୍, ପୁରା ଫୁଲ୍। ତ ଏଟା ଆମର ଭାଇ, ତାକର ଚ୍ୟାନେଲ ହଉଛେ ସାହୁ ବ୍ଲଗ। ଆଉ ଯଦି ତମେ ହେଇପାରବା ବେଲେ ଭାଇକେ ଟିକେ ସପୋର୍ଟ କରିଦେବ, ସାହୁ ବ୍ଲଗ ମାରିଦେବ ବେଲେ ତାକର ଆସିଯିବା। ୟାର ମନୋଜ ସାର୍ ସଙ୍ଗେ ଭେଟବାକେ ପୁରା ମୁଇଁ ଭିଡ଼ିଓ ଏକା ବନେଇ ନି ପାରି, ମତଲବ ପୁରା ବିଜି ରହିଗନି ଏନେ ଏକା, ହେ କି ନି ମାହି? ହଁ, ହଁ। ନା ତ ମାହି ମାନକେ ଟାଇମ୍ ଦେଇ ପାରନି, ନା ହିଁ ଆମେ ବୁଲି ପାରନୁ, ପୁରା ବିଜି ରହିଗନି ଏନେକା। ବଟ୍ ଚଲବା, ଏବେ ଏନ୍ଜୟ କର୍ମା ଟିକେ, ଅଧେ ଯିକିନା ବୁଲାବୁଲି କର୍ମା। ତାରପରେ ମୋର୍ ସାଙ୍ଗ ଦୀପକ ମେହେରର ମଞ୍ଚୁରିଆନ ଦୁକାନରେ ହେଲ୍ପ କରୁଥିସି, ଆଉ ମିଲି ଯାସନ୍ ଭାଇ ମୋର୍ ସବସ୍କ୍ରାଇବର ମାନେ। ତ ତାକର୍ ସାଙ୍ଗେ ଯିକରି ଆମେ ଟିକେ କଥାବାର୍ତ୍ତା ହେସୁଁ, ମଜାମସ୍ତି କରସୁଁ, ଆଉ ଫେର୍ ଲାଗି ପଡ଼୍ସି ଭାଇ ମୁଇଁ ମଞ୍ଚୁରିଆନ ବନାବାର୍ ଥି। ବ୍ରେକ୍ ଡ୍ୟାନ୍ସ, ବ୍ରେକ୍ ଡ୍ୟାନ୍ସ ମାନେ ତ ମୋର୍ ମୁଡ୍ ବୁଲାସି ୟାର୍। ତ ମାହି ମନକେ ଭାଇ ମୁଇଁ ଆନସି ଆକାଶ ଦୁଲି ବସାବାର୍ ଲାଗି, ଯେନ୍ଟା କହେସନ୍ ରେହେଟି ଦୁଲି। ଚିଲାବୁ ନି ବନି, ହେଲା। ଇଦି ବସମା। ଏ, आ जाओ, आ जाओ। ए, बस जा। ହଲୁ ଯେନ୍ ତୁଡ଼େ ତ ठंडा लगेगा यार। ए, आ, चल, चल, आ। जो डर गया, समझो वो घर गया, ठीक है? कितनी तो मस्ती है। अरे बाप रे, इधर ऊपर से ना, ना, ଟିକେ घबराहट हो रहा है। मुझे डर लगता था, नहीं होलू भाई, है कि नहीं भाई? अपन नहीं डरते इसमें। अपन पुरना खिलाड़ा है, पुरना खिलाड़ा। ମାହି ଆରି କେନ୍ତା ରଡ଼ବେ, ତ ବିଶ୍ୱାସ କର, କା ରଡ଼ବେ ଖାଲି ଦେଖ ଏଇ ଦୁଇଟା, ହେଲା? ବହୁତ ରଡ଼ବେ। ଲା, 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 ଲା। ଓ, ସ୍ପିଡ, ସ୍ପିଡ ବୋଲୋ। ସ୍ପିଡ, ସ୍ପିଡ, ସ୍ପିଡ। ବଢ଼ା। ओए। ओ हो हो। भाई, कैसा लग रहा है? कैसा लग रहा है? हाँ? ओ, अरे, चिल्लाओ, चिल्लाओ, चिल्लाओ। ये मजा नहीं आ रहा है यार। स्पीड कर लगे बोलो, स्पीड। ओए, स्पीड, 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 स्पीड करो, स्पीड। କେନ୍ତା? ଆଟେ କେନ୍ଦ୍ର ରେ। ଭାଇ, ରିସ୍କ ବି ହେ ୟାର, ଏନ୍ତା ଦି ଜାନଲ କେଁ? ପଇସା ବି ଦବ, ରିସ୍କ ବି ନବ, କି ନି କହ? ତ ଟିକେ ଡେଞ୍ଜର ବି ହେ। ବାକି କାଁ କରବ, ହେଁ? ଆମେ କେବେ ନି ବସତେ ପହଲା ବାର। ଭାଇ, ଥଣ୍ଡା ଲାଗୁଛେ କେଁ? ତମର ସବୁ ଷ୍ଟାର୍ଟ ନା ଯେ। ଏନ୍ଜୟ ହେଲା। चलो, उतर जाओ, उतर जाओ। ଇଟା ଏକ୍ଜିଟ୍ ଇଆଡ଼େ, ଚାଲ। ଆଉଟ୍। ଆସ। ଭାଇ, ବହୁତ ବୁଲାଲେ ଭାଇ, ଭଲ ଲାଗଲା, ବହୁତ କିନ୍ଦ୍ରାଲେ। ଏଟା ଦେଖ, ଏଇନା ଗଲା ରେଗୁଛେ, ମାନେ ତୁଇ ବି ଯା, ତୁଇ ବି ଯା, ଆଦର୍ଶ କଥା କହିଦେବା ଯା। ଆମକେ ବି ଆଲାଉ କରିଛନ୍ ରେ। ସବୁ ନା ଦେଖ ଭାଇ, 40 ଟଙ୍କା ଲୁଟି କରି ଆସ ଏନ୍ତା ହେଲେ। ଏଇ ନି? ହେଁ? 60 କେଁ? ହଁ, ବୋଇଲେ 60 ଟଙ୍କା ପୁରା 70 ଲୁଟି କରି ଆସ, ନିଅ। 60 କାଣା 70 ଲୁଟି ଦିଅ, ଚାଲ। ଚଲ, ମାହି କାଁ କାଣା ନଉଛେ ଚନା ଫନା। ଏ, ତମେ କାଁ କାଣା ଖାଇବ? କେତେ ଟଙ୍କା ପଇର, କେତେ ଟଙ୍କା ପଇର? 10 ଟଙ୍କା ହେଇଥିବା ନା? ଦାଦା, ବଡ଼ମା, କିଏ ଅଛ? କେତେ ଟଙ୍କା ଏଟା? 10 ଟଙ୍କା ବୋଇଲେ ତିନିଟା ଦେଇଦିଅ। ତିନି ଲୋକ ଲାଗି, ଛୁଆ ପିଲା ଲାଗି। ଏ, ତୁଇ ଖାଇବୁ, ଖାଇଦେ ଗୁଟେ ଧର, କିଛି ନି ହୁଏ। କିଛି ନି, ଖାଇଦେ ନା। ଖାଇଦେ। ଅଲଗାଟେ ଖାଇବୁ ନା, ଚାଲ ଇଆଡ଼େ। ଏ ଲୋ, ହଁ, ଧର। ଆଉ ତୁଇ କାଣା ଖାଇଲା, ଏ ଭୁସ୍କି କାଣା ଖାଇଲା? ଏବେ ଭାଇ ପୁରା ରାତିର୍ 1 ବାଜିଗଲା, ଆଉ ଦେଖିପାରୁଥିବ ବିଲକୁଲ ଖାଲି, ବିଲକୁଲ ସୁନସାନ। ଆଉ ତମେ ଟାଇମ୍ ଯଦି ଦେଖବା ଚାହୁଁଛ, 1 ବାଜିବାର 5 ମିନିଟ୍ ହେଇଛେ। ଦୀପକର ଦୁକାନ ବି ଇହାଦେ ବନ୍ଦ କରୁଛନ୍ ନା, ଆମର୍ ମାମୁଁ ବି ଏଦେ ଶୋଇବାର୍ ଲାଗି ଯାଉଛନ୍। ଆଉ ଦେଖ, ଭରି ଦେଇଛନ୍ ଭାଇ ଦୀପକର ଏଇଟା ଚାଉମିନ ମଞ୍ଚୁରିଆନ ଯାଉଛେ ଏଇଟା ଦୀପକର ତରଫରୁ ହେ, ଜାନଲ ହେ। ଆଉ ଆମେ ଆସୁ ଦୀପକ, ଓଏ ଦୀପକ, ଦୀପକ, ଗୁଡ୍ ନାଇଟ୍ ହେଲା, मिलते हैं, କାଲି ମିଲମା ହେଲା। ଚାଲ, ବହୁତ ଥଣ୍ଡା ହେ ଭାଇ, ବହୁତ ଥଣ୍ଡା ହେ। ଅଧା ଘଣ୍ଟା ରଖିଦେନି, ପୁରା ପେଟ୍ ଭିଜି ଗଲା ନା। କେନ୍ତା ବାଜବା? ଗିଞ୍ଜା ଯା ଝୋ ଝୋ। ହେ କି ନି? ଚଲୋ। दो। ରେଟ୍ ବଢ଼ିଗଲା। चलो, चलो, चलते हैं। ଚଲୋ, ଘର୍ ଯିମା, ଏନା କଥାବାର୍ତ୍ତା। The next morning. ରାତିରେ ଆନୁ ଭାଇ କାଫି ହଇରାଣ ଲାଗୁଥିଲା, ଶୁଇ ପଡନୁ। ଆଉ ସକାଳ ସକାଳ ଉଠିକିନା ଦୀପକ ବି ଆସଛନ୍। ଯେ ତୁଇ ତ ନି ବଏଲୁ, ମୁଇଁ କାଁ କରମି? ଆନନ୍ଦ, ତୁଇ କେତେଟା ଇଡଲି ଖାଇଛୁ? ଇଡଲି ଆନନ୍ଦ କେତେଟା ଖାଇଛୁ କହବା? କେତେଟା ଇଡଲି ଖାଇଛୁ ତୁଇ? 12ଟା ଭାବ। ତାର ଭାଇ ଇଡଲି 12ଟା ଖାଇସି, ବୁଝଲେ? ଆମର ଭାଇ ଇଡଲି କେତେଟା ଖାଇବା? କାଁ ବୋଲଛୁ କହ? ହଁ? इसका डाउट है, इसको पता नहीं है, ये इन्फिनिटी में जाएगा। ହଁ। ଆର୍ ତୁଇ କେତେ ଖଲି ଖାନା ଖାଇଛୁ ତୁଇ କହିଦେ କେ? କେତେ ଖଲି ଖାନା ଖାଇଛୁ କହିଦେ। ପାଞ୍ଚ ଖଲି। ଆଉ ତୁଇ ଏତେ ମୋଟା କାଏଁ ହେଇଛୁ? କାଣା ଖାଇଛୁ କହିଦେ। ମାଂସ। କେନ୍ ମାଂସ ଏଟା କହିଦେ। ବଏଲର। କେନ୍ ବଏଲର? ଧୋବଟା କି ଲାଲଟା? ଧୋବ। ଲାଲ ବଏଲର କେନ୍ତା ଦିଶସି? ଲାଲ ବଏଲର କେନ୍ତା କଲରର? ଜଲଦି କହ। କଲା ହଲଦିଆ। ଲାଲ ବଏଲର କଲା ହଲଦିଆ ଦିଶଛି। କଲା ଲାଲ, କଲା ଲାଲ। ଆର୍ ଧୋବ ବଏଲର କେନ୍ତା ଦିଶଛି? ଧୋବ ଖାଲି, ଆରୁ ତାର ଏଟା ଲାଲ। ଆମର ଜିଓ, ଏୟାରଟେଲ୍ ନି ଜିଓ ପାଇছে। ଚାଲ ରଖମା, ଆଜି ଭିଡିଓକେ ସମାପ୍ତ କର୍ମା ଏଥିନେ। ମିଲମା ନ୍ୟୁ ଭିଡିଓ କଥା। ଭଲ ଲାଗଲେ ଲାଇକ୍ ସବସ୍କ୍ରାଇବ୍ କରିଦେବା, ଦୀପକ ଦୁକାନକେ ଆସିକରି ମନ କମେଣ୍ଟ କରି କାହା ମନ ନା इसका वीडियो तो रिकॉर्ड होते ही रहेगा, तो लंबा हो जाएगा। हाँ, चलो बैठते हैं।